ເດັກໆ ຊາວຕ່າງຊາດ. ວ້າວ ນີ້ປະເທດໄທ ເຂົາເຈົ້າຊິພາກັນໄປລ່ອງເຮືອ. ສະບາຍດີພີ່ໆ FC ທັງຝັ່ງໄທຝັ່ງລາວນະຄະ. ໂອ້ໂຫ ເບິ່ງແດ່ທຸກຄົນ ຊາວຕ່າງຊາດມາກັນເປັນໝູ່ເລີຍ ເດັກໆ ຊາວຕ່າງຊາດມາກັນ. ວ້າວ ກຳລັງຊິພາກັນໄປລົງເຮືອນະຄະທຸກຄົນ. ເດັກໆ ຊາວຕ່າງຊາດ. ວ້າວ ນີ້ປະເທດໄທ ເຂົາເຈົ້າຊິພາກັນໄປລ່ອງເຮືອ. ສຸດຍອດເລີຍທຸກຄົນ. ຂະໜາດວ່າເດັກນ້ອຍເນາະ ເຂົາເຈົ້າກໍຍັງຢາກມາຫຼິ້ນມາທ່ຽວ ພໍ່ແມ່ພາມາຊັ້ນທຸກຄົນ. ເດີນລຽນກັນເປັນສາຍເລີຍ. ພາໄປຫຼິ້ນລ່ອງເຮືອ. ນີ້ພີ່ໆ ເຫັນບໍ່ນີ້ ລົງໄປຮອດພຸ້ນ ແບບວ່າແໜ້ນເລີຍ ໜາແໜ້ນຂະໜາດເລີຍ ເຕັມເລີຍ. ທ່າເຮືອ ທ່າເຮືອແທບແຕກເລີຍທຸກຄົນ ເບິ່ງ ເບິ່ງເອົາວ່າທ່າເຮືອແທບແຕກ. ປາດໂທ້ ຍາ ປາດໂທ້ ທຸກຄົນເບິ່ງ ນີ້ ຈຸດນີ້ກໍຊິເປັນທ່າເຮືອນະຄະທຸກຄົນ. ອຸ້ຍ ປາດ ທຸກຄົນ ໂອ້ໂຫ ທ່າເຮືອແທບແຕກ. ໂອ້ຍ ມີທຸກປະເທດເລີຍມານີ້ ເຕັມ. ປາດ ສະໜຸກສະໜານຄັກ ສະໜຸກສະໜານຄັກ. ໂອ້ ສະອອນເດ້ ມີທຸກປະເທດເລີຍ ປະມານ ສະໜານ. ວ້າວ ວ້າວ ກຳລັງລໍລົງເຮືອນະຄະທຸກຄົນ. ທ່າເຮືອແທບແຕກເລີຍ ທ່າເຮືອແທບແຕກເລີຍທຸກຄົນ. ວ້າວ ສາວລາວບໍ່ເຄີຍເຫັນຫຍັງຫຼາຍຂະໜາດນີ້ນະທຸກຄົນ ຫຼາຍແຮງ. ໂອ້ ສົງໄສຕິດໃຈເມືອງໄທເນາະ ມາທ່ຽວແລ້ວກໍໄດ້ມາຕະຫຼອດ ຕິດໃຈເມືອງໄທແລ້ວ. ເຫັນເບິ່ງກັນເດີພີ່ນ້ອງ. ຕື່ນເຕັ້ນ ດຽວນີ້ແຫຼະກຳລັງມາ ນີ້ກໍຄືເພິ່ນກໍຢືນລໍເຮືອເປັນໜຶ່ງຄົນ. ໂອ້ ທຸກຄົນຮູ້ບໍ່ວ່າຢູ່ຈຸດນີ້ນະ ບອກໄດ້ເລີຍວ່າມີທຸກປະເທດ ບໍ່ຮູ້ປະເທດຫຍັງຫຼາຍທີ່ສຸດເນາະ ແຕ່ບອກໄດ້ເລີຍວ່າຫຼາຍ ແລະກໍຕື່ນເຕັ້ນ ຕື່ນຕາຕື່ນໃຈແຮງກັບເມືອງໄທ ຊາວຕ່າງຊາດມາທ່ຽວ. ເບິ່ງເຂົາເຈົ້າລໍຂຶ້ນເຮືອນີ້ ຂະໜາດຢູ່ໃນຄັງທ່າເຮືອນະນີ້ ຍັງຂະໜາດນີ້ ຢູ່ບົນເຮືອອີກກໍເຕັມທຸກຄົນ ມີຫຼາຍລຳ. ປະເທດອິນເດຍ ປະເທດ ຫຼາຍປະເທດນະ ມັນລວມໂຕ ທາງນີ້ກໍມີເຕັມຢູ່. າກທີ່ວ່າເພິ່ນຫຼິ້ນນ້ຳພຸເນາະ ກະຊິມີລົດມາທຳຄວາມສະອາດ ທຳຄວາມສະອາດ ກວາດນ້ຳ ໜ້າຈະເປັນລົດກວາດນ້ຳ. ສະດວກສະບາຍເມືອງໄທ ເພື່ອປ້ອງກັນບໍ່ໃຫ້ຊາວຕ່າງຊາດລື່ນເນາະ ລື່ນ ຫຼືວ່າປ້ອງກັນອັນຕະລາຍ. ນີ້ ສະດວກສະບາຍຄັກ. ວ້າ ທຸກຄົນເອີຍ ອັນນີ້ຍັງບໍ່ທັນໄດ້ລົງເຮືອນະຄະທຸກຄົນ. ດຽວນ້ອງຂວັນຊິໄດ້ຈົບຄລິບພຽງສ່ຳນີ້ກ່ອນເດີ ດຽວພົບກັນໃໝ່ຄລິບໜ້າເດີຈ້າ ວ່າຊິອັບເດດອີ່ຫຍັງເນາະ. ກະຝາກກົດຕິດຕາມ ກົດໄລ ກົດ Subscribe ໃຫ້ນ້ອງຂວັນແດ່ເດີ. ຄລິບນີ້ນ້ອງຂວັນກໍຊິຂໍກ່າວຄຳວ່າສະບາຍດີ ສະຫວັດດີຄ່ະ. ໂອ້ ເຕັມເລີຍ.